ཡར་བྱ་ཕོ་འདི་མཐོང་མི་དགོ་ཟེར་ལགས། ཨ་ནི་འདི་ག་ཅི་གི་བྲག་ཕུག་ཨིན་ན་བྱ་ཕོ་ཨིན་ན་ཟེར་ནཱ་བུ་འདི་ཚུ་གིས་ཐུགས་བསམ་བཞེས་ཏེ་འདུག། ཏེ་ང་བཅས་ནཱ་མེ་རག་གཡུས་ཁ་ལས་དུས་ཡུན་སྐར་མ་དུས་ཡུན་ཆུ་ཚོད་4་དེ་ཅིག་རྐང་ཐང་འགྱོ་ཞིནམ་ལས་ཏེ་ཕར་ཐང་པོ་ཆེ་སྒྲུབ་ཁང་ཟེར་སླབ་མི་འདི་ལྷོདཔ་ཨིན་ལགས། ཨ་ནི་སྒྲུབ་ཁང་འདི་གི་རྩ་བར། ཏེ་ཨ་ནི་སྒྲུབ་ཁང་འདི་ག་གིས་ཕྱག་བཏབ་སྨོ་ཟེར་བ་ཅིན་ཏེ་བླ་མ་བསྟན་པའི་སྒྲོན་མེ་གིས་ཕྱག་བཏབ་སྟེ་ཨིན་ཞུ་དོ་ལགས། ཏེ་བླ་མ་བསྟན་པའི་སྒྲོན་མེ་གིས་ག་ཅི་གི་དོན་དག་ལུ་ཕྱག་བཏབ་སྨོ་ཟེར་བ་ཅིན་ཨ་ནི་སྒྲུབ་ཁང་འདི་ཏེ་གཙོ་བོ་གཙོ་བོ་ཨ་ནི་མཐའ་འཁོར་ལུ་ཡོད་མི་གི་མཚོ་དུག་སྦྲང་ལེ་ཤ་ཅིག་ཡོད་པས་ད། དང་པོ་འབད་བ་ཅིན་ཨ་ནི་གི་ད་ལྟོ་ཨ་ནི་སྒྲུབ་ཁང་ཡོད་ས་གི་འོག་ལུ་མར་མཚོ་གཉིས་ཡོད་པས་ལགས། ཕོ་མཚོ་མོ་མཚོ་གཉིས། ཕོ་མཚོ་མོ་མཚོ་གཉིས་འདི་གི་ནང་ལས་མཚོ་འོག་མ་འདི་གི་ཨ་ནི་ཕོ་མཚོ་འདི་གི་ནང་ལས་མར་ནུབ་མོ་སྦུལ་ཨ་ནི་མགུ་ཏོ་འབད་བ་ཅིན་གླང་གི་མགུ་ཡོད་མི་ཅིག་ཐོན་ཏེ་ཕར་ཏེ་ང་བཅས་ར་བ་ད་རེས་ནངས་པ་འབད་བ་ཅིན་ཨ་རུ་ན་ཅལ་ཟེར་ས་ཆ་འདི་སྨོ་ཤིག་ལགས། ཨ་རུ་ན་ཅལ་གྱི་ས་ཆ་ག་ཏེ་ལས་སྨོ་ཟེར་བ་ཅིན་ཤེར་ཏུག་པན་ཟེར། ད་རེས་ནངས་པ་ཁོང་རྒྱ་གར་གྱི་ཁ་ལས་འབད་བ་ཅིན་རུ་པ་ཟེར། ཤེར་ཏུག་པན་སླབ་མི་དང་ཤེར་ཕུ་དུང་སླབ་མི་འདི་ཚུ་ནང་ལུ་ཡང་མར་གཡུས་ཁ་ནང་ལུ་མར་འགྱོ་སྦེ་ནུབ་མོ་རེ་མི་རེ་ཟ་ཡི་ཟེར་མི་འདི་ཨ་ནི་ནང་ལུ་མར་ཨ་ནི་མཚོ་བདག་འདི་གིས་མཚོ་བདག་འདི་གནམ་མེད་ས་མེད་ཨ་ནི་མགུ་ཏོ་འབད་བ་ཅིན་གླང་གི་མགུ་ཡོད་མི་ཅིག་ཐོན་སྦེ། ཏེ་ཁོ་མི་ཕོ་རྒྱས་གནམ་མེད་ས་མེད་ཁེ་པོ་ཡོད་མི་100་ཡོད་རུང་ཁོ་ལུ་འབད་མི་ཚུགས་ཟེར་མི་འདི་ཨ་ནི་མཚོ་བདག་འདི་གིས། ཨ་ནི་འབད་བའི་སྐབས་ལུ་ཏེ་ཡར་གྱི་ད་མེ་རག་ས་སྟེང་གི་རྒྱལཔོ་འདི་ཚུ་གནམ་མེད་ས་མེད་འུ་སྡུག། ད་མར་ཡར་གྱི་མཐའ་འཁོར་ལུ་ཡོད་མི་གི་མི་འདི་ཚུ་དང་སེམས་ཅན་ལས་མི་ནོར་འདི་ཚུ་ལུ་གནོད་སྐྱེལ་དོ་མས་ལོ། ད་ཨ་ནི་འབད་ནི་འདི་གིས་ཏེ་ཡར་གྱི་མི་འདི་ཚུ་གིས་ཏེ་བླ་མ་ཨིན་ཅི་མིན་ཅི་མཚོ་དམ་བཏགས་དགོ་པས། ཏེ་གསོལ་བ་བཏབ་ཞིནམ་ལས་ཏེ་བླ་མ་ཡར་ཐང་པོ་ཆེ་གི་སྒྲུབ་ཁང་འདི་ལུ་ཨ་ནི་བྱོན་བྱོནམ་ཨིན་མས་ལགས། སྒྲུབ་ཁང་འདི་ཨ་ནི་བླ་མ་གིས་ཨ་ནི་ནང་ལུ་བཞུགས་ཞིནམ་ལས་ཏེ་བླ་མ་གིས་ཞི་བའི་སྒོ་ལས་མཚོ་འདི་དམ་བཏགསཔ་ད་ལུ་ད་རུང་མཚོ་འདི་གིས་ཉན་མ་བཏུབ་པས་ལགས། ཏེ་ཉན་མ་བཏུབ་ད་བླ་མ་གིས་ཧེ་མ་ལས་ས་སྟེང་ལས་མར་བླ་མ་གིས་སློབ་མ་གཉིས་བཏང་ནུག་ལགས། གཡུས་ཨ་ནི་ཆུ་ཡོད་ས་ཅིག་ལུ་ཏེ་ཆོས་ཉིད་ཀྱི་འགྲོ་དོན་འདི་ཨ་ནི་ལུ་ཡོད་སྨ་རེ། ཆོས་ཉིད་ནང་ལས་མར་འགྱོ་བར་འགྱོ་དགོ་པས་ཟེར། བླ་མ་གིས་ཧེ་མ་ལས་ཟླཝ་དག་པ་ཅིག་གི་ཧེ་མ་ལས་ར་ས་སྟེང་ལས་མར་ཏེ་བླམ་གིས་ཁོ་གི་སློབམ་གཞན་སྤྲང་པོ་དར་སླབ་མི་འདི་དང་དེ་ལས་ཨ་སུ་རྒྱབ་རྟེན་སླབ་མི་ཁོང་གཉིས་མར་བཏང་བཏངམ་མས་བླམ་གིས། བཏངམ་ད་ལུ་ཁོང་གཉིས་མར་ལས་ཕར་འགྱོ་སྟེ་ཡི་ཕར་གཡུས་ཁ་ལུ་མར་བཤལ། དེ་ལས་གནམ་མེད་ས་མེད་མི་འདི་ཚུ་ལུ་ཆ་རོགས་འབད་དགོ་མི་འདི་ཚུ་འབད་དེ་ཟླཝ་དག་པ་ཅིག་ལུ་ལྷོད་པའི་ཁར་ལུ་ཁོང་གཉིས་ཤེར་ཕུ་དུང་དང་ཏེ་ཤེར་ཏུག་པན་སླབ་མི་གཡུས་འདི་ལུ་ལྷོད་ལྷོདཔ་མས་ལགས། ལྷོདཔ་ད་ལུ་ཏེ་མི་འདི་ཚུ་ག་ར་འདྲོག་བྱེལ་འཐབ་སྦེ་ཏེ་ག་ཅི་འབད་སྨོ་ཟེར་བ་ཅིན་ཏེ་ཁོང་འདི་ཚུ་གིས་སླབ་མས་ཟེར་མས། ཡར་ལས་མར་ནུབ་མོ་ཏེ་ཨ་ནི་གི་སྦུལ་གནམ་མེད་ས་མེད་མགུ་ཏོ་གླང་གི་མགུ་འབད་མི་ཅིག་གིས་ཏེ་ང་བཅས་མི་རེ་ཟ་བས་ཟེར། ཏེ་ཁྱོད་གཉིས་ཀྱིས་འབད་ཚུགས་ག་སྨོ་ཟེར་བ་ལས་ད་རེས་ནུབ་མོ་འབད་བ་ཅིན་གཡུས་ཨ་ནཱ་ལུ་ཐོན་འོང་ཟེར། ད་ཁོ་སྦུལ་འདི་ཨ་ནི་འབད་དེ་ཏེ་ཁྱོད་གཉིས་ཀྱིས་འབད་ཚུགས་ག། ཨ་བཏུབ་ཟེར། ང་གཉིས་ཀྱིས་འབད་ཚུགས་ཟེར། ཏེ་ཁོང་གཉིས་ལུ་ལྟོ་དང་ཆང་ག་ཅི་འབད་རུང་འབག་ཤོག་ཟེར། ཏེ་ཁོང་གཉིས་གནམ་མེད་ས་མེད་ཁེ་གོ་ཡོད་མི་ཨ་ནི་མས་པ། རྡོ་ཤིང་གནམ་མེད་ས་མེད་སྦོམ་ཡོད་མི་བླམ་གི་སློབ་མ་གཉིས་འདི། ད་ཨ་ནི་འབདཝ་ད་ལུ་ཏེ་ནུབ་མོ་འདི་ཨ་ནི་འོང་ཡི་ཟེར་མས། ཡར་ལས་མར་འདི་ས་འདི་ཚུ་ག་ར་ང་བཅས་ར་བ་འབྲུག་སྐད་རྐྱབ་དོ་བཟུམ་སྦེ་ར་ལྡིར་ལྡིར་བཏང་སྦེ་འོང་ཡི་ཟེར་མས། འོངམ་ད་ལུ་ཏེ་ཁོང་སྤུན་གཉིས་འདི་ཏེ་སྤུན་ཟེར་ནི་ཏེ་ཁོང་གཉིས་སློབ་མ་གཉིས་འདི་གིས་གཅིག་ཁྱིམ་ཐོག་ཁ་ལུ་སྒུག། གཅིག་ཁྱིམ་ཕར་སྒོའི་རྒྱབ་ཁ་ལུ་ཕར་ཡིབ་སྦེ་སྡོད་ཡི་ཟེར་མས། ཨ་ནི་འོངམ་ད་ལུ་ཏེ་དེ་ལས་མར་སྦུལ་འདི་ཨ་ནི་ཚུར་ཐོན་འོང་ཡི་ཟེར་མས། ཨ་ནི་ཁྱིམ་འདི་ནང་ལུ་ཐོནམ་ད་ཁོང་གཉིས་ཀྱིས་མདའ་ཐེངས་གཉིས་གཉིས་ཏེ་རྐྱབ་ད་ལུ་མགུ་ཏོ་ཁ་ལུ་ཕར་རྐྱབ་སྦེ་ད་རྒྱ་ཁྲམ་ཟེར་འབད་བ་ཏེ་སླབ་ད་ཕར་དང་ཚུར་གཉིས་ཕོག་སྦེ་ད་ལས་སྦུལ་འདི་ཏེ་ལོག་ཡར་ཡར་སོང་ནུག་ལགས། ཏེ་ནི་ཏེ་ཤུ་ད་ཨ་ཏེ་ཁོང་གཉིས་ཡར་ད་བའི་ཁར་ལུ་དེ་ལས་ད་ལྟོ་ནམ་ལོངམ་ཅིག་ཁར་དེ་ལས་ཡར་ཐང་པོ་ཆེ་ད་ལྟོ་ཨ་ནི་སྒྲུབ་ཁང་གི་འོག་ལུ་རྩ་བ་ལུ་མཚོ་གཉིས་ཡོད་པ། ཨ་ནི་ཕོ་མཚོ་འདི་གིས་སྦུལ་འདི་ཁོ་ར་ཕར་ཟུར་ཕྱེད་ཀ་ཅིག་མཚོ་ནང་ལས་འཛུལ་ཚར་ནུག་ལགས། ཁོང་སྤུན་ཆ་ཡི་ཁོང་གི་སློབ་གཉིས་ཀྱིས་མར་ལས་ཐོན་ཉིམ་ཤརཝ་ད་མར་ལས་ཐོན་འོངམ་ཅིག་ཁ་ཐུག་རྐྱབ་པའི་སྐབས་ལུ་ཡར་གྱི་མོ་མཚོ་འདི་གིས་ད་རུང་ཡར་ཆུ་འདི་ཚུ་ག་ར་ནམ་མཁའ་ལོང་སྦེ་ཁོང་གཉིས་འབད་སར་གནོད་པ་བསྐྱལ་འོངམ་ད་ཏེ་ཁོང་གཉིས་ཀྱིས་ད་རུང་ར་མདའ་ཐེངས་རེ་རེ་རྐྱབ་ཅི་ནུག་ལགས། མདའ་ཐེངས་རེ་རེ་བཏང་བྱིན་པའི་སྐབས་ལུ་ཏེ་མཚོ་འདི་འབད་ནི་ཨ་ནི་ལས་ཏེ་ཞི་སྟེ་ཡར་སོང་ནུག་ལགས། དེ་འབད་བའི་སྐབས་ལུ་དེ་ལས་མཚོ་འདི་ཁོང་གཉིས་ཀྱིས་དམ་བཏགས། ཏེ་ཁོང་གཉིས་གནམ་མེད་ས་མེད་ཏེ་ནུབ་མོ་ཅིག་མར་ལས་འོངམ་དེ་འོང་ནི་དེ་གིས་ཏེ་ལྟོ་ཡང་བཀྱེས་སུ་ཅིག་ཁ་ཡང་སྐོམ་སུ་ཅིག་འགྱོ་དགོ་པས། ད་ཨ་ནི་མཐའ་འཁོར་ལུ་ཡོད་མི་མི་ཡང་མེད་ག་སྨོ་ཟེར་བའི་སྐབས་ལུ་ཨའི་གི་བྲག་ཕུག་དེ་ལས་དྲིལ་བུ་ཀྲང་ཀྲིང་གི་སྒྲ་ཅིག་གོ་ཡི་ཟེར་མས། ཨ་ནི་འབད་བའི་སྐབས་ལུ་ཝའི་ཡར་ལས་ད་མཚམས་ཅིག་ལོ་མཚམས་བཅད་སྡོད་མི་གི་བླམ་འདི་ཚུ་འོང་ནི་མས། ང་བཅས་གཉིས་ལྟོ་བཀྱེས་སུ་ཅིག་ཡར་ཟེར། ད་ཨའི་ལས་ཚར་ཅིག་ང་བཅས་གཉིས་ཇ་ཅིག་ར་ཇ་རེ་དང་ལྟོ་ཅིག་ལྷང་ཟ་གེ་ཟེར། ཏེ་ཁོང་གཉིས་མར་ལས་འོངམ་ད་ཏེ་བྱག་ཕུག་ནང་ལུ་འོངམ་ད་ཡི་ག་ལུ་བླ་མ་ཡར་ལས་མར་ཐུན་མཚམས་འདི་ཚུ་གྲོལ་སྦེ་ཕྱི་ཁ་ལས་མར་ཐོན་འོང་ཡི་ཟེར་མས། ཨ་ནི་འབད་བའི་སྐབས་ལུ་ཏེ་གནམ་མེད་ས་མེད་དགའ་དྲགས་ཏེ་ཏེ་ཁོང་བླམ་དང་བློན་ད་རུང་ར་ཡར་འཛོམས་ཆི་ནུག་ལགས། ཨ་ནི་བྱག་ཕུག་འདི་ནང་། དེ་ལས་འཛོམས། དེ་ལས་ཏེ་བླ་མ་གིས་ལོ་རྒྱུས་འདི་ཚུ་ཁོང་གཉིས་ཀྱིས་ཡར་བླམ་ལུ་ཞུ་ནུག་ལགས། སྦུལ་འདི་ཚུ་ཨ་ནི་སྦེ་མཚོ་བདའ་སྟེ་མཚོའི་ཨ་ནི་བདག་པོ་འདི་ཨ་ནི་སྦེ་བདའ་འོང་ཡི་ཟེར། བླ་མ་གིས་ཡ་དེ་མ་པ་གནམ་མེད་ས་མེད་ལེགས་ཤོམ་ཡར་སོང་ནུག། དེ་འབད་རུང་ཨ་ཙི་ཅིག་རྟེན་འབྲེལ་མ་བཏུབ་པས། ཁྱོད་ཀྱིས་འཐུ་ནི་འདི་གིས་ཨ་ཙི་ཧ་ཅིག་ཧ་ར་ཧ་ནུག། གཞན་ངེ་གི་གྲོས་གྲོས་སྦེ་བཏང་སྦེ་འཐུ་སྦེ་ཏེ་རྩ་དང་སྤུ་ལས་གནོད་པ་བཀལ་ནི་མེདཔ་ཅིག་ང་གིས་བཟོ་ནི་གི་འཆར་གཞི་བརྩམས་ཏེ་ཡོད་ཟེར་བླ་མ་གིས་དེ་སྦེ་གསུངས་ཡི་ཟེར་མས། ཨ་ནི་སྦེ་ཅི་རུང་ར་ཏེ་ད་རེས་ནངས་པ་མཚོ་ད་རུང་མཚོ་ལྟག་མ་གི་མཚོ་འདི་ད་རུང་ཡོད་པ་ཨ་ཙི་ཅིག། ཨ་ནི་འབད་ནི་གིས་ད་རུང་ཨ་ནི་བཙོག་པ་ཨ་ཙི་རེ་བྱུང་བ་ཅིན་ཏེ་ནོར་འདི་ཚུ་ལུ་ད་རུང་ཨ་ཙི་རེ་ཨོམ་འདི་ཚུ་ལས་མ་ཐོན་པས་ཟེར་ལོ་རྒྱུས་ཨ་ནི་སྦེ་བཤད་སྲོལ་ཡོད་ཞུ་དོ་ལགས། དེ་ལས་ད་རི་བོ་བླ་མ་ཡར་ལས་ཡར་དཔལ་ལྡན་ལྷ་མོ་གི་ཨ་ནི་ནང་ལུ་སྒྲུབ་ཁ་སྒྲུབ་པ་རྐྱབ་སྦེ་བཞུགས་བཞུགསཔ་མས། ཨམ་དཔལ་ལྡན་ལྷ་མོ་གི་བསྙེན་མཚམས་མཚམས་སྐབས་ལུ་ཨམ་དཔལ་ལྡན་ལྷ་མོ་ཞལ་ངོ་མ་ཞུ་ཞལ་གཟིགས་བྱུང་པས། ཏེ་བླ་མ་ཁྱོད་ཨིན་ཅི་མིན་ཅི་ཤར་ཕྱོགས་ལུ་འགྲོ་དོན་གནམ་མེད་ས་མེད་སྦོམ་ཡོད་ཟེར། ཨིན་ཅི་མིན་ཅི་ཕར་ཤར་ཕྱོགས་ལུ་འགྱོ་བ་ར་འགྱོ་དགོ་པས་ཟེར། ཏེ་རིམ་ཨམ་དཔལ་ལྡན་ལྷ་མོའི་ལུང་བསྟན་ཨ་ཡེ་བྱུང་ནུག་ལགས། བྱག་ཕུག་འདི། མ་ཚད་པར་ཁོང་གཉིས་ཀྱིས་དེ་སྦེ་གསུངས་ཞུ་ནུག་ལགས། སློབ་མ་གཉིས་ཀྱིས་བླ་མ་ཨིན་ཅི་མིན་ཅི་ཕར་ཤར་ལུ་ཕེབས་དགོ་པས་ཟེར། ཕར་ལས་ཕར་བདུད་དང་སྲིན་པོ་ལས་མེན་ཏེ་ལེ་ཤ་ཅིག་འདུག་ཟེར། ཏེ་ཨིན་ཅི་མིན་ཅི་བླ་མ་གིས་ཐུལ་དགོ་པས་ཟེར། ཨ་ཡེ་ལུ་ཞུ་ཞུཝ་ཨིན་ཟེར། ཨ་ཡེ་བྱག་ཕུག་འདི་གནམ་མེད་ས་མེད་རྩ་ཆེ་དྲགས་ཨིན། དང་པ་ཅིག་ལུ་ཟེར། དེ་ལས་བླ་མ་བསྟན་པའི་སྒྲོན་མེ་ཁོ་རང་གི་ཞབས་བཅགས་ས་གི་གནས་ཨིན་སྨོ་ལགས། གཉིས་པ་འབད་བའི་སྐབས་ལུ་ཏེ་ཨམ་དཔལ་ལྡན་ལྷ་མོ་གིས་བླ་མ་བསྟན་པའི་སྒྲོན་མེ་ལུ་ཞལ་གཟིགས་བྱུང་བ་མ་ཚད་པར་ལུང་བསྟན་ག་ར་ཨ་ནི་བྱག་ཕུག་འདི་ལུ་གནང་གནངམ་ཨིན་ལགས། ཕར་ཤར་ཨ་སམ་ད་ཕར་ཤར་གྱི་དུ་ཁ་དཀར་ཁ་ནག་དམ་བཏགས་ནི་དང་ཤར་ཁ་ལག་དང་སྲིན་པོ་འདི་ཚུ་དམ་བཏགས་ནི་ལུང་བསྟན་ག་ར་ཨ་ཡེ་བྱག་ཕུག་འདི་ལས་གནང་། ཨམ་དཔལ་ལྡན་ལྷ་མོ་གིས་ཤར་ཕྱོགས་ལུ་ཕེབས་དགོ་པའི་ལུང་བསྟན་འདི་ལས་ཨ་ཡེ་ལུ་བརྩམས་བརྩམསཔ་ཨིན་ལགས། གསུམ་པ་འབད་བའི་སྐབས་ལུ་ཏེ་ང་བཅས་ར་ཨ་ཡེ་ལུ་ཏེ་ང་བཅས་ཀྱི་གཞན་སློབ་མ་གཉིས་ཀྱིས་ཏེ་བླ་མ་ལུ་ཡ་ཨིན་ཅི་མིན་ཅི་ཕར་བྱོན་དགོ་པས། ཏེ་གསོལ་བ་བཏབ་ས་གི་ཏེ་རྟེན་འབྲེལ་གྱི་བྱག་ཕུག་གཞན་དང་མ་འདྲཝ་ཨམ་དཔལ་ལྡན་ལྷ་མོ་གི་ཞལ་གཟིགས་བྱུང་ས་གི་བྱག་ཕུག། ཏེ་བླ་མ་ལུ་ཤར་ཕྱོགས་ལུ་ཕེབས་དགོ་པའི་རྟེན་འབྲེལ་ག་ར་འགོ་བརྩམས་ས་གི་བྱག་ཕུག་འདི་ཏེ་ཨ་ཡེ་ལུ་ཨིན་ཞུ་དོ་ལགས། ཏེ་ནཱ་བུ་འདི་ཚུ་གིས་ཏེ་མཇལ་ནི་གི་དང་ཐུགས་འདོད་རེ་ཡོད་པ་ཅིན་ཨིན་ཅི་མིན་ཅི་ཨ་ཡེ་བྱོན་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིན་ཞུ་དོ་ལགས། ཏེ་ཐང་པོ་ཆེ་བཀའ་གདམས་ཕུག་ཟེར་སླབ་འོང་། བཀའ་གདམས་སྒྲུབ་ཁང་ཟེར་སླབ་འོང་། ཏེ་ཐང་པོ་ཆེ་སྒྲུབ་ཁང་ཟེར་ཞུ་འོང་། ཏེ་ཨ་ནེམ་ཨིན་ཞུ་དོ་ལགས། བཀའ་དྲིན་ཆེ་ལགས།